ທ່ານນາຍົກແພທອງທານລາວກໍໄດ້ຈັດການປັນຄົນອອກເປັນສອງຝ່າຍແລ້ວລະ, ຝ່າຍເຮົາກັບຝ່າຍເຂົາ. ຝ່າຍເຮົາໃນສາຍຕາຂອງນາຍົກອຸ້ງອິງນີ້ກະໜ້າຈະໝາຍເຖິງລາວ ແລ້ວກະອັງເຄິນຂອງລາວ ກໍຄືທ່ານຜູ້ນຳຮຸນເຊັນນັ້ນລະ. ສ່ວນອີກຝ່າຍໜຶ່ງທີ່ເປັນຝ່າຍຕົງຂ້າມກັບເຂົາເນຍ ກໍຄືແມ່ທັບພາກທີ 2 ກັບທະຫານໄທຂອງເຮົານີ້ລະ. ເຂົາເຈົ້າກໍມອງເປັນອີກຝ່າຍໜຶ່ງເປັນສັດຕູກັນ. ເພາະສະນັ້ນນີ້ ສອງຝ່າຍນີ້ຈັ່ງໃດກໍເຜົາຜີກັນບໍ່ໄດ້, ເຂົາບໍ່ເອົາກັນແນ່ນອນ. ຄຸນແພທອງທານທ່ານກໍເວົ້າກັບລຸງຮຸນເຊັນຂອງລາວແລ້ວວ່າ ຄຸນລຸງຈະເອົາຈັ່ງໃດກໍໃຫ້ບອກມາ, ດຽວໜູຈະຈັດການໃຫ້. ພໍ່ໃຫຍ່ຮຸນເຊັນລາວກໍບອກວ່າ ຈັດການພວກທະຫານໃຫ້ມັນເປີດດ່ານດ່ວນ, ໄປຄຸມທະຫານໃຫ້ໄດ້. ແຕ່ແພທອງທານລາວກໍຊິຫາທາງຈັດການໃຫ້ໄດ້ນັ້ນລະ. ແຕ່ວ່າຜົນສຸດທ້າຍນີ້ ມັນຊິແພ້ຊະນະກັນຈັ່ງໃດນີ້ ສຸດທ້າຍມັນຂຶ້ນຢູ່ກັບປະຊາຊົນນະ, ບໍ່ແມ່ນແຄ່ວ່າລະດັບຜູ້ນຳເຂົາຄຸຍກັນ. ເພາະສະນັ້ນນີ້ ຂ້າງຝ່າຍປະຊາຊົນຄົນກຳປູເຈຍນີ້ ຕອນນີ້ກໍນາຍຮຸນມານີ ຮຸນປີຕິ ຮຸນຊູໃຈ ລູກຊາຍພໍ່ໃຫຍ່ຮຸນເຊັນນີ້ ລາວກໍເອົາຄົນລົງຖະໜົນເດີນຂະບວນປະທ້ວງປະເທດໄທແລ້ວລະ, ກໍໄດ້ຫຼາຍພັນເປັນໝື່ນຄົນຄືກັນ. ເພາະສະນັ້ນກໍໜ້າກັງວົນໃຈວ່າຄົນສ່ວນໃຫຍ່ກຳປູເຈຍນີ້ອາດຈະຫຼົງເຊື່ອເຂົາກໍໄດ້ ແລ້ວກໍມາເປັນສັດຕູກັບປະເທດໄທ. ທີນີ້ຂ້າງຝ່າຍປະຊາຊົນຄົນໄທເຮົານີ້ ກຸ່ມສຳຄັນນັ້ນກໍຄືຄົນອີສານບ້ານເຮົານີ້ລະ. ເພາະວ່າທີ່ຜ່ານມານີ້ພົບວ່າ ສສ ພັກເພື່ອໄທ ສ່ວນໃຫຍ່ກໍໄດ້ຈາກພາກອີສານນີ້ລະ. ແທບຈະເວົ້າໄດ້ວ່າຜູ້ອຸດໜູນລາຍໃຫຍ່ຂອງພັກເພື່ອໄທກໍຄືຄົນອີສານ. ເພາະສະນັ້ນສະຖານະການຕອນນີ້ມີຄວາມເປັນໄປໄດ້ສູງທີ່ຄຸນອຸ້ງອິງຈະສົ່ງນາຍນັດທະວຸດ ໄຊເກື້ອ ມາລະດົມຄົນເສື້ອແດງ ກະເກນຄົນອີສານ ໃຫ້ພາກັນໄປລົງຖະໜົນ ໃຫ້ໄປປະທ້ວງ ໄປປົກປ້ອງຄຸນອຸ້ງອິງ ປົກປ້ອງພັກເພື່ອໄທ ຊຶ່ງຈະນຳໄປສູ່ການຕໍ່ສູ້ຂັ້ນແຕກຫັກໃນການແຍ່ງຊິງປະເທດໄທ ລະຫວ່າງທະຫານ, ຂ້າລາຊະການ, ເຈົ້າໜ້າທີ່ຂອງຝ່າຍໄທ ໂດຍສະເພາະຢ່າງຍິ່ງທ່ານແມ່ທັບພາກທີ 2 ນີ້ລະ ທີ່ຈັ່ງໃດເຂົາກໍບໍ່ຍອມດອກ, ຈັ່ງໃດເຂົາກໍຈະສູ້ເພື່ອອະທິປະໄຕໄທ. ກັບອີກຝ່າຍກໍຄືທ່ານນາຍົກອຸ້ງອິງ ພັກເພື່ອໄທຂອງລາວ ແລ້ວກໍຍາດພີ່ນ້ອງເຂົາ ຕະກູນຮຸນທັງຫຼາຍນີ້ ເຂົາກໍຕ້ອງຈັດການປະເທດໄທໃຫ້ຈົ່ງໄດ້. ເພາະສະນັ້ນກໍຢູ່ທີ່ເຮົາຄົນອີສານນີ້ຊິຄິດຈັ່ງໃດ ວ່າເຮົາຊິເຂົ້າກັບຝ່າຍໃດ. ພີ່ນ້ອງຈະທຳໃຈໄດ້ບໍ່ວ່າເຮົານີ້ເປັນໜີ້ບຸນຄຸນພັກເພື່ອໄທຫຼາຍ, ເພິ່ນໃຫ້ເງິນເຮົາໃຊ້ຜູ້ລະໝື່ນທີ່ຜ່ານມານະ. ເຖິງແມ້ວ່າມັນຈະເປັນເງິນພາສີເຮົາກໍຢ່າເຖາະ, ແຕ່ເຂົາເປັນຜູ້ມອບໃຫ້. ເພາະສະນັ້ນບຸນຄຸນຂອງພັກເພື່ອໄທນີ້ມັນໃຫຍ່ຫຼວງຖ້ວມຫົວ, ໝົດຊາດນີ້ກໍທົດແທນບໍ່ໄດ້. ສ່ວນພວກແມ່ທັບພາກທີ 2 ພວກທະຫານໄທນີ້ ມັນກໍສ່ຳຂ້າເຂົາຕາຍ, ຄັນຊິຍົກປະເທດໄທໃຫ້ຜູ້ອື່ນນະ ເຂົາເຈົ້າຍອມບໍ່ໄດ້, ເຂົາຍອມຕາຍເສຍດີກວ່າ. ເພາະສະນັ້ນນີ້ ຂັ້ນສຸດທ້າຍໃນສົງຄາມເທື່ອນີ້ນະ ຢູ່ທີ່ເຮົາຄົນອີສານ ວ່າພວກເຮົາຊິເອົາຈັ່ງໃດ, ວ່າເຮົາຈະເລືອກຄຽງຂ້າງກອງທັບໄທ, ເລືອກຄຽງຂ້າງທະຫານໄທ, ເລືອກຄຽງຂ້າງແມ່ທັບພາກທີ 2 ລາວກໍເປັນຄົນອຸດອນ ຄົນອີສານຄືກັນກັບເຮົາ, ຫຼືວ່າເຮົາຊິເລືອກຄຽງຂ້າງພັກເພື່ອໄທ ສະໜັບສະໜູນໃຫ້ຄຸນອຸ້ງອິງ, ທ່ານຮຸນເຊັນ, ທ່ານທັກສິນ ຍຶດປະເທດໄທໃຫ້ໄດ້, ທຳໃຫ້ມັນຈົບໄປ. ເຮົາຄວນຈະຖວາຍປະເທດໄທໃຫ້ຕະກູນຊິນຢ່າງເປັນທາງການໄດ້ແລ້ວ, ໃຫ້ມັນຈົບໆໄປຊະ, ໃຫ້ເພິ່ນຂຶ້ນມາປົກຄອງເຮົາຢ່າງສົມບູນແບບຊະ. ເອີ້ນເພິ່ນວ່າສົມເດັດອຸ້ງອິງ, ສົມເດັດທັກສິນ, ສົມເດັດຮຸນເຊັນ. ຈະເອົາແບບໃດ? ອະນາຄົດຂອງປະເທດໄທ ຄົນອີສານສ່ວນໃຫຍ່ນີ້ແຫຼະຊິເປັນຄົນຕັດສິນ.